ଗୋ। ତୁଇ କିଏ ଆଉ ଯେ ରେ ମା? ଆଁ? ତୁଇ କିଏ ଯେ? ମତେ ନାଇଁ ଚିହ୍ନି ପାରବାର୍? ନାଇଁ ତ ପୁତା। ସତେ ନାଇଁ ଚିହ୍ନି ପାରବାର୍? ମୁଲେ ନାଇଁ ଚିହ୍ନବାର୍ ଗୋ ମା। ମୁଇଁ ନିନି ଏ, ନିନି ଏ, ନିନି ଗୋ ପିଲା। କାଁ ବଏଲୁ? ମୁଇଁ ନିନି ଏ ଗୋ ମୁଇଁ। ତୁଇ ସେ ନିନି? ମୁଇଁ ସେ ନିନି ଗୋ। ଦେଖୁଁ ତୋର ଗିନି। କାଁ କରବ ଯେ? ବଜା ମା ଟିକେ। ଛୋଟ ହେବା ଗୋ ମାମୁ। ବଏଲେ ନାଇଁ କାମ ଦିଏ ହେନ୍ତା ହେଲେ। ହୋ, ତୁମକୁ କେଡ଼େଟା ଦରକାର ଯେ? ଆମରଟା ରଙ୍ଗୀନ କୀର୍ତ୍ତନ କି ନି? କେନ୍ତା ବାସି ଯେ ଗୋ ମାମୁ? ଆମରଟା ଯେତେ ରଙ୍ଗୀନ କୀର୍ତ୍ତନ ବଡ଼ ବଡ଼ ଝାଞ୍ଜ ଦରକାର ନା ହୋ। କେନ୍ତା ବାସି ଗୋ ପିଲା? ଆମରଟା ଯେତେବେଲେ ପ୍ରହରୀ ଭିତରକେ ସମିଥିସୁଁ। ହଁ, ହଁ। ଆର୍ ଚାର୍ ତଲିଆ ପଡ଼ିଥିସି। ହଏ ଗୋ। କାଁ ବୋଲୁଥିସି ମୁର୍ଦୁଙ୍ଗ ସିଆଡ଼େ? କାଁ ବୋଲସି? ଝଲ ଝଲ ରଟାକ ରଟାକ, ଝଲ ଝଲ ରଟାକ ରଟାକ, ଝାକ ଝଲ ଲ ଲ ଲ। ରଟକ ରଟା, ରଟକ ରଟା, ରଟକ ରଟା ବୋଲସି। ସତେ କାଁ? ଆର୍ ଆମରଟା ସେଟା ଏଡ଼କି ଏଡ଼କି ଡାକିନି। ହଁ, ହଁ। କାଁ ବୋଲସି? କାଁ ବୋଲସି? ଚାଲ ପଲା ମା, ଚାଲ ପଲା ମା, ଚାଲ ପଲା ମା, ଚାଲ ପଲା ମା ବୋଲସି। ମାମୁ ଗୋ। ଯେ ଆମରଟା କେନ୍ତା ବାସି ଗୋ ପିଲା? ତମରଟା ଭଲ୍ ନି ଲାଗେ, ଛୁଆ ଛୁଆଟା କିନି। କେନ୍ତା ବାସି ଯେ? ଇଜତ ଗଲା, ମହତ ଗଲା, ଢାପରେ ଢାପର, ନେଇ ନେଇ, ନେଇ ନେଇ। ତତେ ଲାଜ ନା ଲାଗେ କରସୁଁ। ଆମର କାମ ନାଇଁ ନ। କାନ୍ ସେ ଅଛେ? ତୋର ବହୁକେ ଡାକ। କହ, ଆମ ଘର ମାଲିକନ ଗୋ ମାମୁ ମୁଇଁ। କାଁ କରସୁ? ଘର ଚଲାସୁ। ଘର ଚଲାଲେ କାଁ କରବୁ? ଇ ନାରାୟଣପୁର ଗାଁ କେ କିଏ ଚଲଉଛେ ବୋଲୁଛୁ? କିଏ ଚଲଉଛେ ଗୋ? ତୋର ବହୁ ହେ, କେତେ ମସଲା ବିକାତି ଏଇନେ ଚଲଉଛନ୍ ଜାନଛୁ କି ନାଇଁ? ସତେ କାଁ? ହେଟା କର ମସଲା କିଏ ଘିନସି ବୋଲୁଛୁ? କିଏ ଗୋ? ତୋର ବହୁ ସାରି ଦେସି ସବୁ। ସତେ କାଁ? ହଁ, ହଁ। ଯେ ନାଲ ଜଲେଇ ବହୁ। ହେ ଆସ ତ ଲୋ, ଆସ ତ। ବହୁ ରେ ବହୁ। ହେ ଆସ ତ ଲୋ, ଆସ ତ। କାଇଁ ହେଲା ଲୋ ନନୀ? ଲେପି ଦିଛେ, ଲେପି ଦିଛେ, ଲେପି ଦିଛେ। ନନୀ ଲୋ। ହେ, ତମକୁ କେତେ ମନା କରମି? କାଁ ବୋଲିଲ? ଯେ ପଛଆଡୁ ନାଇଁ ଡାକବ ବୋଲି କରି। କାଏଁ ସିଜି? ହେ, ପଛଆଡୁ ଡାକିଲେ ଅଶୁଭ ହେସି, ଅମଙ୍ଗଳ ହେସି, ପଛଆଡୁ ନାଇଁ ଡାକବ। କହେ, ଅମର କେନ୍ତା ସେ କହେଲା ପଛଆଡୁ ଡାକଲେ ଭଲ୍ ବୋଲିକିରି? ସତେ କାଏ? ଯେ ନନୀ ଲୋ, କାଏଁ ହେଲା ଡାକି ଦେଲ ବୋଲୁଛେ? ମାମୁଁ ଘର ତମର ପୁରା କାମଟେ ଅଛେ ଲୋ। ସତେ କାଏଁ? ସତେ ଲୋ। ଯେ ନା ଗୋ ମାମୁଁ ଗୋ। ଓ କଲି ମୋର ଭାଞ୍ଜି ଗୋ। ଯେ ପିଲା ଗୋ। ହଁ, ହଁ। କାଏଁ ହେଲା ଡାକି ଦେଲ ବୋଲୁଛେ? କାହିଁ ଆଇଥିଲ ବୋଲୁଛେ? ମାମୁଁ ଗୋ। ଇ ଗାଁର ମନ୍ଦିର କେ ମହାପୁରୁଷ ସେବା କରି ଆସିଥିଲୁ ଗୋ ମାମୁଁ। ମନ୍ଦିର କେ ଆଇଥିଲ? ହଁ, ହଁ। ଯେ ସେଟା ପାଇଲ ନ କି ନି? ସେଟା ବୋଇଲେ କାଣା? ପ୍ରସାଦ ଗୋ। ନାଇଁ ଗୋ ମାମୁଁ। ଏ ମା, ଯେହେତୁ ଲକ୍ଷ୍ମୀମୁଡ଼ାରୁ ନାରାୟଣପୁର କେ ଆଇଛ ପୁତା। ଲକ୍ଷ୍ମୀମୁଡ଼ା, ସିଆଡ଼େ ଲକ୍ଷ୍ମୀ ଆର୍ ଇଆଡ଼େ ନାରାୟଣ। ବୁଝିଲ କି ନାଇଁ? ଇଟା ଲକ୍ଷ୍ମୀ ନାରାୟଣଙ୍କର ଭେଟ ମିଲନ ହେଇଛେ। ହଁ, ହଁ। ଯେ ପ୍ରସାଦ ପାଇଲ କି ନି ବୋଲୁଛେ? ନାଇଁ ଗୋ ମାମୁଁ। ମୁଲେ, ମୁଲେ ନି? ହଁ। ପ୍ରସାଦ ପାଇକରି ଯିବୁ ପୁତା। ହଁ। ଯେହେତୁ ଲକ୍ଷ୍ମୀ ନାରାୟଣ ମନ୍ଦିର କେ ଆଇଛୁ, ମୋର ପ୍ରସାଦ ପାଇକରି ଯିବୁ, ନା ହେଲେ ବାବାଙ୍କର ନିନ୍ଦା ହେଇଯିବା। ମାମୁଁ ଗୋ। କାହିଁ ହେଲା ଡାକି ଦେଲ ବୋଲୁଛେ? ଯିବାଟା ଯିବ, ମନା ନାଇଁ। ହଁ, ହଁ, ହଁ। ଗଲା ବେଲକେ ତମର ନାଁ ଗାଁ ଟିକେ ଦରକାର। ହ ଗୋ, ଏଇ ନାଁ ଗାଁ ଠିକାଣା ପାଇଲ ଯେ? ହେ, ନା ସବୁ ରହେଲା ପୁତା। ସତେ କା? ହଁ। ମାମୁଁ ଗୋ। ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର୍। ହେ ମୁଇଁ କହୁଛେଁ ଖୁଲି। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ମୋର୍ ନାଁଟା ନୀଳାଞ୍ଚଳ କହୁଛେଁ ଶୁନ। ମୋର୍ ତ ଜାମପାଲିରେ ଘର ଏ ବବୁଲେ। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। ଡାକସନ୍ ମତେ ଗୋଲାପୀ ଗାଲି। ରାଜା ନୀଳାଞ୍ଚଳ କହୁଛେ ଶୁନ। ମୋର୍ ରାଜା ନୀଳାଞ୍ଚଳ କହୁଛେ ଶୁନ। ମୋର୍ ରାଜା ନୀଳାଞ୍ଚଳ କହୁଛେ ଶୁନ। ମୋର୍ ତ ଜାମପାଲିରେ ଘର ଆଏ ବବୁଲେ। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ଏ ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ଆର୍ ବ୍ଲକ ଟା ଉଲୁଣ୍ଡା, ମାମୁଁ ଜିଲ୍ଲା ସୋନପୁର। ଆର୍ ଆମର୍ ଆଡ଼େ ଗଲେ ମାମୁଁ ଯିବ ଆମର୍ ଘର। ଆର୍ ବ୍ଲକ ଟା ଉଲୁଣ୍ଡା, ମାମୁଁ ଜିଲ୍ଲା ସୋନପୁର। ଆମର୍ ଆଡ଼େ ଗଲେ ମାମୁଁ ଯିବ ଆମର୍ ଘର। ମୋର୍ ତ ଜାମପାଲିରେ ଘର ଆଏ ବବୁଲେ। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। କହିଦେମି ତମକୁ ଖୋଲା ଖୋଲି। ମାମୁଁ ଶୁନୁଥ ଗୋ, ଶୁନୁଥ ଗୋ। ଡାକସନ୍ ମତେ ଗୋଲାପୀ ଗାଲି। ପୁନିପତ୍ରେ ପାଏନ୍ ଢାଲ ବୋଲେ ଦେଉଲେ ବାଜଲା ଖରା। ପୁନିପତ୍ରେ ପାଏନ୍ ଢାଲ ବୋଲେ ଦେଉଲେ ବାଜଲା ଖରା। ମହାଦେବକେ ସାପ୍ ଚାବିଛେ ପାନି ନନି ଗୋ, ଯମ ପଡ଼ିଛେ ଧରା। ଏ ମାନେ ବଲି ଫୁଟଲାନ। ଏ ମାନେ ବଲି ଫୁଟଲାନ। ଯାଇଗଲେ ବି ପାଣି ନନି ଗୋ ତୋର୍ ଲାଗି। ହେ ଦେଖ ତ। ହେ ଦେ। ମସଲା ବାଲା ଜୁଟଲାନ। ମାମୁଁ ଗୋ। ଓ! ମୋର୍ ନାଁ ହଉଛେ ନୀଳାଞ୍ଚଳ ଗୋ ମାମୁଁ। ମୋର୍ ଜାମପାଲିରେ ଘର୍, ମୋର୍ ବ୍ଲକ ହଉଛେ ଉଲୁଣ୍ଡା, ହଁ। ମୋର୍ ଥାନା ହଉଛେ ଉଲୁଣ୍ଡା, ହଁ। ଆର୍ ମୋର୍ ଡିଷ୍ଟ୍ରିକ୍ଟ ହଉଛେ ସୋନପୁର ଗୋ ମାମୁଁ। ହଁ। ହେଲା କି ନାଇଁ? ହେବାଟା ହେଲା। ହଏ। ହେଲେ ମୁଇଁ ତତେ ତୋର ପେଣ୍ଟ ସାର୍ଟ ପିନ୍ଧା ନାଁ ନି ପଚରାବାର ପୁତା। କେନ୍ଟା ପଚରାଲ ସେ? ଇନି, ନି, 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 ନି। ମାଗୋ, ନି, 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 ଟା ବୋଲେ? ନି, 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 ନି। କାଁ ଗୋ ସେଟା? ଇ ନାରାୟଣପୁରଟା ଦରକାର ମତେ, ହେ ଜାମପାଲିଟା ଦରକାର ନାଇଁ ନ। ସତେ କାଁ? କହିଦି ତ। ହିଟା ତ ବୋଲୁଛେଁ। ହିଟା ବୋଲୁଛେଁ। ନାଲୋ ବହୁ। ହଉ, ହଉ। ମାମୁଁର ଇନ ନା କାଁ ଦରକାର ଲୋ? ସତେ କାଁ? ହଏ, ଜାମପାଲିଟା ତାର ମନ କେ ନାଇଁ ଯିବା। ଇନ ନା ଦରକାର। ଏଇ! ଯେ ମାମୁଁ ଗୋ। ଓ ମା। ମୋର୍ ନାଁ ହଉଛେ ରାଧା ଗୋ ମାମୁଁ। ହଁ। ଆର୍ ବି କହେସନ୍। ହଁ। ରାଧିକା। ତମେ ସେ ରାଧା? ହଁ ଗୋ ମାମୁଁ। ଭଲେ ଥ। ଆର୍ ପାରେ ବି ଭଲେ ଥ। କେତେ ଥର କରବ ବୋଲଛେ? ମହାପ୍ରଭୁ ଭଗବାନ ଜଗତ ଜନନୀ କାହାକେ ମିଲେ ନା ହୋ? ସତେ। ବିଶ୍ୱକାରିଣୀ ମା ଯୋଗମାୟା ଅନ୍ନପୂର୍ଣ୍ଣା ପଡ଼ିଦାତ୍ରୀ ମା ସର୍ବଭକ୍ଷୀ। ଆର୍ ପାରେ ବି। ଭଲେ ତ। ଯେ ଶୁନ୍ ତ ପୁତା। ହଁ, ହଁ। ମୁଇଁ ଟିକେ ମୁଖରଟା, ବୁଝି ନି ପାରେ। କାଁ ବୋଇଲ? ମୁଇଁ ଟିକେ ମୁଖରଟା। କେତେ ପଢିଛ ଯେ? କିଏ? ତମେ। କେତେ ପଢିଛ ଗୋ ମାମୁ? ହେତ୍କି ତ ପଢିଛେଁ। କେତେ ଗୋ? ହେଟା ଗୁଟେ ପାଠ ଥିସି କାଁ? ହଁ। କେତେ ପଢିଛ ଗୋ ମାମୁ? ଦେଖ ରେ। କେତେ ଗୋ? ମୁଇଁ ମୁଲୁ ନି ପଢି ଗୋ ମା, ଜନମ ଦିନୁ ମୁଇଁ ଜନମ ହେଲି ଯେନ୍ତା ମୋର୍ ମା ବୁଆ ଛେଲ୍ ଦୁଇ ପଟ ଘିନି ଦେଲେ, ହେନେ ଗୁନ୍ଦଲେ ହେଇକିରି ରହିଗଲି। ହେନ୍ତା ଦିଶୁଛ ଗଲା ଗୋ। ମାମୁ ଗୋ। ଓ! ମୁଇଁ ଯେ ନୂଆ ପାଠଟେ କାଣା ପଢିଛ କାଁ ବୋଲୁଥିଲି? ନାଇଁ ଗୋ ମା, ହେଟା ଚରଉଥିଲି। ଇଟା କର ବାଲକାନ ଗଲା ଛେଲଚରା, ଛେଲଚରା ମେ ଦିଶେ ନା ଗୋ। ଓ! କହି ଦଉଛେ ଶୁନ ତ। କହିଦେ। ଏ ପହିଲା ମୋର୍ ଆଧା ନା କହି ଦଉଛେ। ହଁ, ହଁ, ବୁଝେଇ କରି କହ। ମତେ ଟିକେ, ମୁଇଁ ଟିକେ ଗଦ୍ୟ ଆକାରେ ବୁଝି ନି ପାରେ ପୁତା। ହଁ, ହଁ। ମତେ ଟିକେ ପଦ୍ୟ ଆକାରେ କହିଦେବ। ସତେ କାହେ? ହେଇ! ମାମୁ ଗୋ। ଓ ମା। ଆରେ ରାଧା ବୋଲି ନାମ ମୋର କହୁଛି ଶୁଣ। ଆରେ ରାଧା ବୋଲି ନାମ ମୋର କହୁଛି ଶୁଣ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ଆଚ୍ଛା। ମାମୁ ଗୋ। ଓ! କହି ଦଉଛେ ଶୁଣ ତ। ମାଲଛା। ରାଧା ବୋଲି ନାମ ମୋର କହୁଛି ଶୁଣ। ରାଧା ବୋଲି ନାମ ମୋର କହୁଛି ଶୁଣ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ମାମୁ ଗୋ, ଦିନେ କାଁ ହେଇଥିଲା ଜାନିଛ? ଆର୍ ବୈଶାଖ ଶୁକ୍ଳ ପକ୍ଷ ପୂର୍ଣ୍ଣିମାରେ, ସେ ଦୁର୍ଗା ଦେବୀ ମନ ମଧ୍ୟେ ବିଚାରିଲେ, ବିଚାରିଲେ ଗୋ ମାମୁ, ବିଚାରିଲେ। ଆର୍ ବୈଶାଖ ଶୁକ୍ଳ ପକ୍ଷ ପୂର୍ଣ୍ଣିମାରେ, ସେ ଦୁର୍ଗା ଦେବୀ ମନ ମଧ୍ୟେ ବିଚାରିଲେ, ବିଚାରିଲେ ଗୋ ମାମୁ, ବିଚାରିଲେ। ଆର୍ ଯୁବା ଯୌବନ ଦେଖିଲେ କେଉଁ ଋଷି ନ ତରଳେ। ଆର୍ ଯୁବା ଯୌବନ ଦେଖିଲେ କେଉଁ ଋଷି ନ ତରଳେ। ସେ ଦେବ ନାଗ ଋଷିଙ୍କୁ କଲେ ନିମନ୍ତ୍ରଣ। ସେ ଦେବ ନାଗ ଋଷିଙ୍କୁ କଲେ ନିମନ୍ତ୍ରଣ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁ ଗୋ ଯାହା କଲେ ରଚନ। ସେ ମାମୁ ଗୋ, ଦିନେ ସେ ଦୁର୍ଗା ଦେବୀ ତାଙ୍କର ମନ ମଧ୍ୟେ ଚିନ୍ତା କଲେ, ହଁ, ହଁ। ଯେ ସମସ୍ତ ଦେବଗଣ ମାନେ କହେସନ୍ ଆମେ ବଡ଼ ବୋଲି କରି। ବେଶ, ବେଶ। ତେଣୁକରି ସେ ଦେବଗଣ ମାନଙ୍କୁ ପରୀକ୍ଷା କରବାର ଲାଗି କ୍ୟା ବାତ! କେନ୍ତା କଲେ ଜାନିଛ? କେନ୍ତା କଲେ? ସେ ଦୁର୍ଗା ଦେବୀ ପରୀକ୍ଷା କରବାର ଲାଗି କାହା କାହାକେ ନିମନ୍ତ୍ରଣ କଲେ ଜାନିଛ? କାହା କାହାକେ? ସେ ଦେବଗଣ, ହଁ, ହଁ। ନାଗଗଣ ଏବଂ ଋଷିଗଣଙ୍କୁ ନିମନ୍ତ୍ରଣ କଲେ ଗୋ ମାମୁଁ। ଆଚ୍ଛା, ଆଚ୍ଛା। ଯେତେବେଲେ ନିମନ୍ତ୍ରଣ କଲେ, ହଁ, ହଁ। ଆର୍ ନିମନ୍ତ୍ରଣ ପାଇ ସର୍ବେ ପହଞ୍ଚିଲେ। ସେ ବିନ୍ଧ୍ୟଗିରି ଆସନରେ ବସିଥିଲେ, ବସିଥିଲେ ଗୋ ମାମୁଁ, ବସିଥିଲେ। ଆର୍ ନିମନ୍ତ୍ରଣ ପାଇ ସର୍ବେ ପହଞ୍ଚିଲେ। ସେ ବିନ୍ଧ୍ୟଗିରି ଆସନରେ ବସିଥିଲେ, ବସିଥିଲେ ଗୋ ମାମୁଁ, ବସିଥିଲେ। ଆର୍ ଅପୂର୍ବ ମୋହିନୀ ରୂପ ହୋଇ ବାଣ୍ଟିଲେ ଅମୃତ। ଆର୍ ଅପୂର୍ବ ମୋହିନୀ ରୂପ ହୋଇ ବାଣ୍ଟିଲେ ଅମୃତ। ସେ ରୂପ ଦେଖି ଦେବଙ୍କର ତରଳେ ବ୍ରହ୍ମ। ସେ ରୂପ ଦେଖି ଦେବଙ୍କର ତରଳେ ବ୍ରହ୍ମ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ଯେ ନନୀ ଲୋ, ଦିନେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? ଯେ ଯେତେବେଲେ ଅପୂର୍ବ ମୋହିନୀ ରୂପ ଧାରଣ କରି କରି ହଁ, ହଁ। ସେ ଦୁର୍ଗା ଦେବୀ ଅମୃତ ବଣ୍ଟନ କରୁଥିଲେ, ସେ ଦେବଗଣ ଏବଂ ନାଗଗଣ ଏବଂ ଋଷିଗଣଙ୍କର ବ୍ରହ୍ମ ତରଳି ଗଲା ଗୋ ମାମୁଁ। ଯେତେବେଲେ ବ୍ରହ୍ମ ତରଳି ଗଲା, ସେନେ କେନ୍ତା ହେଲା ଜାନିଛ? ଆର୍ ଦେବ ନାଗ ଋଷି ଗଲେ ଯମୁନାକୁ। ସେ ବସନ ଫିଟାଇ ବ୍ରହ୍ମ ଧୋଇବାକୁ, ଧୋଇବାକୁ ଗୋ ମାମୁଁ, ଧୋଇବାକୁ। ଆର୍ ଦେବ ନାଗ ଋଷି ଗଲେ ଯମୁନାକୁ। ତାଙ୍କର ବସନ ଫିଟାଇ ବ୍ରହ୍ମ ଧୋଇବାକୁ, ଧୋଇବାକୁ ଗୋ ମାମୁଁ, ଧୋଇବାକୁ। ଆର୍ ସେ ବ୍ରହ୍ମ ଭାସିଣ ଗଲା ପଦ୍ମ ବନରେ ଲାଗିଲା। ଆଚ୍ଛା। ଆର୍ ସେ ବ୍ରହ୍ମ ଭାସିଣ ଗଲା ପଦ୍ମ ବନରେ ଲାଗିଲା। ଆର୍ ପଦ୍ମ ଦଳେ ବିକାଶିଲା ଜ୍ୟୋତି କିରଣ। ଆର୍ ପଦ୍ମ ଦଳେ ବିକାଶିଲା ଜ୍ୟୋତି କିରଣ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ଯେ ମାମୁଁ ଗୋ, ଯେତେବେଲେ ସେଇ ଦେବଗଣ, ହଁ, ନାଗଗଣ, ହଁ, ହଁ, ଏବଂ ଋଷିଗଣ ବେଶ। ଯେତେବେଲେ ଯମୁନାକେ ଗଲେ, ତାଙ୍କର ବସ୍ତ୍ରରେ ଯେତେବେଲେ ବ୍ରହ୍ମ ଲାଗି ଯାଇଛେ, ହଏ, ହଏ। ସେ ବ୍ରହ୍ମକେ ଧୋଇବାର ଲାଗି ଯେତେବେଲେ ଯମୁନାକେ ଯାଇଛନ୍, ସେତେବେଲେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଯେତେବେଲେ ତାଙ୍କର ବସ୍ତ୍ରକେ ଖୋଲି କରି ଯେତେବେଲେ ଯମୁନାରେ ଧୋଉଛନ୍, ହଁ, ହଁ। ସେ ବ୍ରହ୍ମ କେନ୍ତା ହେଲା ଜାନିଛ? କେନ୍ତା ହେଲା? ସେ ବ୍ରହ୍ମ ଭାସି ଭାସି ଗଲା ଆର୍ ପଦ୍ମବନରେ ଲାଗଲା। ଯେତେବେଲେ ପଦ୍ମବନରେ ଲାଗିଛେ, ହଁ, ହଁ। ସେନେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆର୍ ସେ ବ୍ରହ୍ମରୁ ପଦ୍ମ ବନେ ହେଲି ଜନ୍ମ। ସେ ବୃଷଭାନୁ ଆଣି ଦେଲେ ରାଧା ନାମ, ରାଧା ନାମ ଗୋ ମାମୁଁ, ରାଧା ନାମ। ଆର୍ ସେ ବ୍ରହ୍ମରୁ ପଦ୍ମ ବନେ ହେଲି ଜନ୍ମ। ସେ ବୃଷଭାନୁ ଆଣି ଦେଲେ ରାଧା ନାମ, ରାଧା ନାମ ଗୋ ମାମୁଁ, ରାଧା ନାମ। ମାମୁଁ ଗୋ, ଯେତେବେଲେ ସେ ବ୍ରହ୍ମ ଭାସି ଭାସି ଗଲା ଆର୍ ପଦ୍ମ ବନରେ ଲାଗଲା, ସେଇ ପଦ୍ମ ବନରୁ ମୁଇଁ ଜାତ ହେଲି ଗୋ ମାମୁଁ। ଆଚ୍ଛା, ଆଚ୍ଛା। ମତେ ବୃଷଭାନୁ ରାଜା ଆନଲେ, ହଁ। ଆର୍ ରାଧା ବୋଲି ନାଁ ଦେଇଥିଲେ ଗୋ ମାମୁଁ। क्या बात, क्या बात! ଯେ ମତେ ରାଧା ବୋଲି କାହେଲେ ନାଁ ଦେଲେ ଜାନିଛ? କାଁ ହେଲା ଯେ ତମକେ ରାଧା ବୋଲି ନାଁ ଦେଲେ? ଏ ରାଜ୍ୟେ କେ ନ ହେଲେ ସମ, ତେଣୁ ରାଧିକା ମୋର ନାମ। ହଁ। ମାମୁଁ ଗୋ, ମୋର୍ ରୂପରେ, ମୋର୍ ଗୁଣରେ, ମୋର୍ ସୌନ୍ଦର୍ଯ୍ୟରେ କେହି ସରି ନାଇଁ ହେଲେ। ଆଚ୍ଛା, ଆଚ୍ଛା। ତେଣୁକରି ମତେ ରାଧା ବୋଲି ନାଁ ଦେଲେ ଗୋ ମାମୁଁ। ଇଟା କେନ୍ଥିରେ ପ୍ରମାଣ ଅଛେ ଜାନିଛ? ମାମୁଁ ଗୋ, ଇଟା କେନ୍ଥିରେ ପ୍ରମାଣ ଅଛେ ଜାନିଛ? ଇଟା ହରିବଂଶରେ ପ୍ରମାଣ ଅଛେ ଗୋ ମାମୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କିଏ ଲେଖିଛନ୍ ଜାନିଛ? କିଏ ଲେଖିଲେ? ସେଇ ମୋର ପୂଜ୍ୟାସ୍ପଦ ଗୁରୁ, ହଁ। ଦଣ୍ଡରତ୍ନ, ଦଣ୍ଡ ମହର୍ଷି ବିପିନ ଜାଲ ଗୋ ମାମୁଁ। क्या बात, क्या बात! ମାମୁଁ ଗୋ, ଆର୍ ହରିବଂଶରେ ପ୍ରମାଣ ବୋଲେ ବିପିନ। ଆର୍ ହରିବଂଶରେ ପ୍ରମାଣ ବୋଲେ ବିପିନ। ଆର୍ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ସେ କବି ଚଣ୍ଡୀଦାସ ମାମୁଁ ଗୋ ଯାହା କଲେ ରଚନ। ମାମୁଁ ଗୋ, ହେଲା କି ନା ବୋଲଛେ? ଇଟା ତ ଗଲା। ଓ, ସେ ରାଧିକା ପଚରା। ହଁ, ହିଟା, ହିଟା। ହୁଆ, ହୁଆ, ହୁଆ। ସତେ କା? ହଁ। ଯେ ମାମୁଁ ଘରେ ବି ଆମକୁ କେନ୍ତା ଇତିରେ ଇତିରେ ପଚରୁଛନ୍ ଦେଖୁଛ? ମାମୁଁ ଗୋ। ଆମର ଆଜ୍ଞା ବି ଗୁଟେ ପ୍ରଶ୍ନ କରିଛନ୍। କାଣା, କାଣା, କାଁ ପ୍ରଶ୍ନ? କାଣା ପ୍ରଶ୍ନ କରିଛନ୍, ତମେ ଟିକେ ପଢି ଦିଅ। ମୁଇଁ ପଢମି? ହଏ। ମୁଇଁ ଫେର କମ୍ ପଢା ଲୋକ, ଜାନମି କି ନାଇଁ ଯେ? ସତେ କାହେ? 60 ଆଙ୍ଗୁଠି ତିନିଟି ପୁଠି, ଦୁଇଟି ଗୋଡ଼ରେ ନେଲା ସେ ଟେକି, ସେଇଟା କିଏ କିଏ କହିବ? ସତେ। 60ଟା ଆଙ୍ଗୁଠି ଥିଲା, ତିନିଟା ପିଠି ଥିଲା, ଦୁଇଟି ଗୋଡ଼ରେ ନେଲା ଟେକି ବଏଲା। ସତେ କା? ହଁ। ମାମୁଁ ଗୋ। କହିଦମା। ଜାନିଛୁ ବୋଇଲେ ମାଲ ଛାଡ଼ ପୁତା। ସତେ କା? ଯେ ମାମୁଁ ଗୋ, ତମେ ରାଧିକା ପଚରୁଛ। ହଁ। ରାଧିକା କହିଦେସି, ତାରପରେ ଏଇଟା କହି। ହଁ, ହଁ, ହଁ। ନାଇଁ କା? ରାଧିକା ତିନି ଅକ୍ଷର ବର୍ଣ୍ଣନା କରି କରି କହି ଦଉଛେ, ଶୁଣ ଥ। ନନୀର। ଯେ ରାଧିକା ସର୍ବପ୍ରଥମରେ କେନ୍ ଅକ୍ଷର ଆଏବା? ରା ଆଏବା। ରା ଆଏବା। ହଁ। ନାଇଁ କା? ହରେ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ଆଚ୍ଛା, ବାବୁରେ ପାତ୍ର। ହରେ ରାଧା ବୋଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ହରେ ରାଧା ବୋଲିଣ ମାତା ଗର୍ଭରେ ଗୋ ଜୀବ ଜପୁଛି। ମାମୁଁ ଗୋ, ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ମାମୁଁ ଗୋ ମୋର ରାସ ଲାଗିଛି। ଗୋ ମୋର୍ ରାସ ଲାଗିଛେ। ଆର୍ ରାଜା ବୋଲିଣ ମାତା ଗର୍ଭରେ ଗୋ ଶିବ ଜପୁଛେ। ଆର୍ ରାଜା ବୋଲିଣ ମାତା ଗର୍ଭରେ ଗୋ ଶିବ ଜପୁଛେ। ମାମୁଁ ଗୋ। ଓ! ରା ଗଲା। ହଁ। ତାପରେ କେନ୍ ଅକ୍ଷର ଆଇବା ମାମୁଁ? ଧି ଆଇବା। ଧି ଆଇବା ନାଇଁ କାଁ? ଆହା। ଆର୍ ଧି ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ମାମୁଁ ଗୋ ମୋର୍ ଧାରଣା ଦ୍ୱାରେ। ଆର୍ ଧି ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ମାମୁଁ ଗୋ ମୋର୍ ଧାରଣା ଦ୍ୱାରେ। ଆର୍ ଧାଧିନା କିଟା ବାକ୍ୟ କ୍ଷମତା, ଧାଧିନା ଦିନେ ମା ସପତ ସୁରେ। ଆର୍ ଧି ଅକ୍ଷରେ ଧ୍ୟାନରେ ରତ ଧାରଣା ଦ୍ୱାରେ, ମାମୁଁ ଗୋ ମୋର୍ ଧାରଣା ଦ୍ୱାରେ। ଆର୍ ଧାଧିନା କିଟା ବାଦ୍ୟ କ୍ଷମତା, ଧାଧିନା ଦିନେ ମା ସପତ ସୁରେ। ଆର୍ ଧାଧିନା କିଟା ବାଦ୍ୟ କ୍ଷମତା, ଧାଧିନା ଦିନେ ମା ସପତ ସୁରେ। ମାମୁଁ ଗୋ। ଓ! ଆର୍ କାହିଁ ଜାଣିଛ? ହଁ। ନନୀ ଲୋ, ରା ଗଲା, ହଁ। ଧି ଗଲା, ତାପରେ କେନ୍ ଅକ୍ଷର ଆଇବା? ତାରପରେ, ଚାବି, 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 ଖାର। ଏ ମା, ମତେ ତୋର ଯଦି ଖାଇବାର ଇଚ୍ଛା ଅଛେ, ହଁ। ଚାବି ଚାବି ନି ଖାଇବୁ। କାଁ ହେଲା ଯେ? ବାଇ ଚାନ୍ସ କେନ୍ କନେ ଟିକେ ରହିଯିବା ବୋଲେ, ତୋର ପେଟେ ଗଡ଼ଗଡ଼ି ଗଡ଼ଗଡ଼ି ଲାତ ମାରମି। ହଁ। କେନ୍ତା ଦିନା କରମି? ମତେ ଯଦି ତୋର ଖାଇବାର ଇଚ୍ଛା ଅଛେ ବୋଲେ ବାଟି ବୁଟା କରି ପିଇ ନେବୁ। ହେନ୍ତା କରମି। ହଁ। ନନୀ ଲୋ। ହଁ। ରା ଗଲା, ହଁ। ଧି ଗଲା, ବୋଇଲୋ। ତାପରେ କା ଆଏବା ନାଇଁ କାଁ? ହଁ। ନାଇଁ କାଁ? ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋର୍ ଜୀବର ଆତଯାତ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ମାମୁଁ ଗୋ ମୋର୍ ଜୀବର ଆତଯାତ। ଆର୍ ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ଆର୍ ରାଧିକା ତିନି ଅକ୍ଷର ଘେନି ମା ଶ୍ରୀରାମ ଯୋଡ଼େ ହସ୍ତ। ଓ! ଓ, ଓ। ହଁ, ହଁ, ହଁ। ପୁରା ହେବା। ଯାହା ଜାନମା ଆଜ୍ଞା। Hello, hello, hello. ମାମୁଁ ଗୋ। ଓ! ଯେ ଆଜ୍ଞା ପ୍ରଶ୍ନ କରିଛନ୍। ହଁ, ହଁ। କାଣା ପ୍ରଶ୍ନ କରିଛନ୍ ଜାନିଛ? ହଁ, ହଁ।